ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘܝ ܐܠܝܩܘ، ܬܦܩܢ ܒܝܘܟܘܢ ܕܡܩܪܒܢܘܟܘܢ ܕܪܫܐ ܕܝܘܠܦܢ ܚܝܐ، ܣܕܪܐ ܬܪܥܣܝܪܝܐ، ܦܣܘܩܐ ܪܒܝܥܝܐ ܕܝܠܗ ܒܘܬ ܬܘܩܢܐ ܓܝܕܝܐ ܘܗܕܡ̈ܐ ܕܪܚܫܐ. ܓܘ ܕܪܫܐ ܥܒܝܪܐ ܫܩܠ ܠܢ ܣܗܡܐ ܕ4:1 ܘ4:2 ܘ4:3، ܕܡܘܚܙܐ ܠܢ ܓܘܗ ܡܠܘܐ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܟ ܕܡܘܚܙܐ ܠܢ ܓܘ ܣܗܡܐ ܕ4:3، ܗܕܡ̈ܐ ܕܪܚܫܐ ܕܐܝܬܠܢ ܡܢ ܫܡܥܬܐ ܘܥܝܢܐ ܕܚܙܝܐ ܘܛܥܡܬܐ ܘܡܝܚܬܐ، ܘܗܪ ܗܕܟ ܓܠܕܐ ܡܢܣܒܬ ܚܠܘܨܝܐ ܘܚܡܝܡܘܬܐ. ܗܕܝܐ ܒܫܩܠܚ ܣܗܡܐ ܕ4:4 ܕܝܠܗ ܒܘܬ ܕܪܡܢܐ ܘܬܘܩܢܐ ܓܝܕܝܐ. ܒܐܡܪܐ ܝܠܗ ܕܪܡܢܐ ܝܠܗ ܝܗܒܠܐ ܕܡܥܒܕܝ ܫܘܚܠܦܐ ܓܘ ܐܝܟܢܝܘܬܐ ܕܦܪܨܘܦܐ ܓܘܫܡܝܬܐ ܝܢ ܢܦܫܝܬܐ. ܘܐܝܬ ܕܪܡܢܐ، ܐܝܬ ܪܒܐ ܡܢ ܕܪܡܢܐ ܕܒܪܝܐ ܡܦܠܚܬܝ، ܕܡܘܡܟܢ ܝܠܗ ܡܦܠܚܬܝ ܩܢܘܢܐܝܬ، ܘܗܪ ܗܕܟ ܐܝܬ ܕܪܡܢܐ ܐܚܪܢܐ ܕܠܐ ܒܪܝܐ ܡܦܠܚܬܝ ܩܢܘܢܐܝܬ. ܡܢ ܕܪܡܢܐ ܕܒܪܝܐ ܡܦܠܚܬܝ ܩܢܘܢܐܝܬ ܐܢܝ ܕܐܟܠܚ ܠܗܝ ܐܝܟ ܣܡܣܡܬܐ ܠܚܕܟܡܐ ܡܪܥܐ، ܐܝܟ علاج ܩܐܠܝܗܝ، ܘܕܪܡܢܐ ܕܠܐ ܒܪܝܐ ܐܝܟ ܢܝܟܘܬܝܢ ܘܟܘܟܐܝܢ ܘܫܪܟܐ ܕܟܘܚܠܐ، ܐܢܝ ܠܐ ܒܪܝܐ ܡܦܠܚܬܝ. ܐܢ ܗܘܝ ܐܢܝ ܒܪܝܐ ܡܦܠܚܬܝ ܝܢ ܠܐ ܒܪܝܐ ܡܦܠܚܬܝ، ܡܘܡܟܢ ܕܪܡܢܐ ܒܪܝܐ ܒܝܫܘܬܐ ܕܡܦܠܚܬܝ ܝܢ ܪܒܘܬܐ ܓܘ ܫܩܠܬܝ. ܐܝܡܢ ܕܫܩܠ ܠܘܟ ܒܟܡܝܘܬܐ ܪܒܬܐ ܡܢ ܕܐܢܝ ܕܪܡܢܐ، ܩܢܘܢܝܐ ܝܢ ܠܐ ܩܢܘܢܝܐ، ܒܪܝ ܚܕܟܡܐ ܪܘܫܡܐ ܠܐ ܒܥܝܐ ܓܘ ܦܪܨܘܦܐ. ܦܐܢܝ ܓܘܢܐܝܬ ܫܩܠܚ ܠܗ ܒܫܡܐ ܕܕܪܡܢܐ، ܘܪܒܘܬܐ ܕܡܦܠܚܬܝ ܡܘܡܟܢ ܡܥܒܕܝ ܢܟܝܢܐ ܩܐ ܦܪܨܘܦܐ. ܕܪܡܢܐ ܡܥܒܕܢ̈ܐ ܢܦܫܢܐܝܬ، ܐܬܚ ܡܕܟܪܚ ܠܗܝ، ܐܢܝ ܕܥܒܕܝ ܚܕܟܡܐ ܫܘܚܠܦ̈ܐ ܢܦܫܝ̈ܐ ܓܘ ܓܘܫܡܐ ܕܐܢܫܐ. ܒܐܡܪܐ، ܒܡܨܝܬܐ ܕܡܪܟܒ̈ܐ ܟܝܡܝܝ̈ܐ ܟܝܢܝ̈ܐ، ܝܢ ܐܢܝ ܕܡܬܪܨ ܠܗܝ ܒܪܢܫܐ، ܕܡܛܝܒܝ ܡܢ ܫܬܐ ܕܬܘܩܢܐ ܓܝܕܝܐ ܩܢܛܪܘܢܝܐ، ܕܥܒܕܝ ܚܕ تعديل ܓܘ ܫܬܐ ܕܬܘܩܢܐ ܓܝܕܝܐ. ܟܕ ܡܪܟܒ̈ܐ ܟܝܡܝܝ̈ܐ ܝܢ ܟܝܢܝ̈ܐ ܝܢ ܨܢܥܬܢܝ̈ܐ ܥܒܕܝ ܫܘܚܠܦ̈ܐ ܓܘ ܫܬܐ ܕܬܘܩܢܐ ܓܝܕܝܐ، ܐܢܝ ܒܩܪܚ ܠܗ ܒܫܡܐ ܕܕܪܡܢܐ ܡܥܒܕܢ̈ܐ ܢܦܫܢܐܝܬ، ܘܚܕ ܡܢܝܗܝ ܐܝܬܠܢ ܐܝܟ ܟܘܟܐܝܢ ܕܝܠܗ ܕܪܡܢܐ ܡܒܘܥܐ ܝܥܝܬܐ، ܝܥܢܝ ܝܠܗ ܟܝܢܝܐ. ܐܝܬܠܢ ܐܬܚ ܫܩܠܚ ܚܘܡܣܢܐ ܘܣܝܒܪܬܐ ܘܕܪܓܐ ܕܡܛܝܬܐ ܠإدمان، ܐܬܚ ܡܕܟܪܚ. ܒܐܡܪܐ ܝܠܗ ܚܘܡܣܢܐ ܝܥܢܝ إدمان، ܝܠܗ ܒܐܡܪܐ ܙܝܕܬܐ ܝܢ ܒܝܫܘܬܐ ܓܘ ܡܦܠܚܬܐ ܕܕܪܡܢܐ ܡܥܒܕܢ̈ܐ ܢܦܫܢܐܝܬ، ܟܐ ܫܚܠܦ ܡܢ ܫܬܐ ܥܝܕܝܬܐ ܕܟܘܪܬܐ ܓܝܕܝܐ ܘܫܒܟܐ ܓܝܕܝܐ. ܐܝܡܢ ܐܬܬ ܫܩܠܬ ܕܪܡܢܐ ܡܥܒܕܢܐ ܢܦܫܢܐܝܬ ܘܡܙܝܕܬ ܡܢ ܡܦܠܚܬܗ، ܝܢ ܓܘ ܡܦܠܚܬܗ ܒܐܘܪܚܐ ܠܐ ܛܒܬܐ ܒܝܫܬܐ، ܐܝ ܥܕܢܐ ܡܘܡܟܢ ܡܥܒܕܝ ܥܠ ܦܘܠܚܢܐ ܕܟܘܪܬܐ ܓܝܕܝܐ ܘܫܒܟܐ ܓܝܕܝܐ ܐܣܟܝܡܐ ܠܐ ܟܝܢܝܐ. ܘܣܘܓܐ ܕܡܥܒܕܝ ܐܗܐ ܙܝܕܬܐ ܝܢ ܒܝܫܘܬܐ ܠܐܝܟܢܝܘܬܐ ܕܬܟܠܬܐ ܝܢ ܝܠܦܬܐ. ܐܝܡܢ ܕܐܬܝ ܐܬ ܡܦܠܚܬܐ ܗܘ ܕܪܡܢܐ ܒܟܡܝܘܬܐ ܒܘܫ ܪܒܬܐ، ܡܛܬ ܠحالة ܐܡܪܚ ܠܗ ܥܒܕܚ اعتماد ܝܢ ܝܠܦܬܐ ܝܢ تعود ܠܗܘ ܕܪܡܢܐ. ܬܟܠܬܐ ܝܢ ܝܠܦܬܐ ܝܠܗ ܐܝܟܢܝܘܬܐ ܕܬܟܠ ܓܘܗ ܒܪܢܫܐ ܥܠ ܕܪܡܢܐ ܓܘܫܡܐܝܬ ܐܘ ܢܦܫܐܝܬ ܠܩܝܡܬܐ ܒܦܘܠܚܢܐ. ܩܕ ܩܐܡ ܒܚܕ ܦܘܠܚܢܐ، مثلا، ܒܐܡܪ، ܫܩܠܢ ܓܪܫܢ ܚܕ ܓܓܪܐ ܩܕ ܡܨܢ ܦܠܚܢ. ܐܝܐ ܠܐ ܡܨܬ ܦܠܚ ܚܪܬܐ ܐܠܐ ܟܠ ܥܕܢܐ ܗܘܐ ܫܩܠܐ ܓܓܪܐ، ܓܪܫܐ ܓܓܪܐ، ܩܕ ܡܨܐ ܦܠܚ ܐܘܐ ܦܘܠܚܢܐ. ܟܕ ܓܓܪܐ ܒܐܡܪܚ ܐܝܒܗ ܗܘܠܐ ܕنيكوتين. ܘܐܚܢܝ ܩܕܡܝܐ ܕܡܦܠܚܬܐ ܕܐܢܝ ܓܓܪܐ ܐܝܟ ܕܝܕܥܬ ܟܠ ܚܕ ܝܠܝܦܐ ܝܠܗ ܡܢ ܚܕ ܫܩܠܬܐ ܕܚܕ ܟܡܝܘܬܐ ܒܨܘܪܬܐ ܪܒܐ ܡܢ ܓܓܪܐ، ܘܚܪܬܐ ܢܝܚܐ ܒܢܝܚܐ ܐܝܐ ܟܡܝܘܬܐ ܙܝܕܐ ܝܠܗ، ܗܠ ܐܝܓܗ ܕܦܝܫܬ ܝܠܝܦܐ ܠܗܘ ܓܓܪܐ، ܟܠ ܥܕܢܐ ܦܝܫܬ ܡܦܠܘܚܐ ܠܗ ܩܕ ܩܝܡܬ ܒܦܘܠܚܢ̈ܐ ܥܝܕܝ̈ܐ ܝܘܡܝ̈ܐ ܕܓܘܫܡܐ ܕܐܢܫܐ. ܦܐ ܐܝܐ ܡܛܝܐ ܠܐܝܟܢܝܘܬܐ ܕܝܠܦܬܐ. ܚܪܬܐ ܡܥܒܕܐ ܕܬܟܠܬܐ ܣܘܓܐܝܬ ܠܚܘܡܣܢܐ، ܘܚܘܡܣܢܐ ܝܠܗ ܩܨܕܢ إدمان، ܘܝܠܗ ܐܝܟܢܝܘܬܐ ܕܫܦܠ ܥܡܗ ܒܪܢܫܐ ܡܢ ܫܠܛܢܬܐ ܓܘ ܡܦܠܚܬܐ ܕܕܪܡܢܐ. ܝܥܢܝ ܠܐ ܡܨܐ ܐܝ ܥܕܢܐ ܕܠܐ ܡܦܠܚ ܐܗܐ ܕܪܡܢܐ، ܣܒܒ ܦܝܫܠܗ مدمن ܐܠܗ. ܐܝܟ ܚܕ ܕܗܘܐ ܡܬܢܬܢܢܐ، ܕܠܐ ܡܨܐ ܕܫܒܩ ܠܗ ܡܬܢܬܢܬܐ ܝܢ ܡܦܠܚܬܐ ܕܣܝܓܪܐ. ܒܐܡܪܐ ܥܡ ܡܦܠܚܬܐ ܬܢܝܢܬܐ ܕܕܪ̈ܡܢܐ، ܡܚܙܐ ܒܪܢܫܐ ܬܘܣܦܢܐ ܝܢ ܡܚܡܣܢܐ، ܡܨܝܬܐ ܥܠ ܛܥܢܐ ܕܡܥܒܕܢܘܬܐ ܕܐܗܐ ܕܪܡܢܐ. ܐܝܡܢ ܕܗܘܐ ܡܦܠܘܚܐ ܐܘܐ ܕܪܡܢܐ ܒܟܡܝܘܬܐ ܪܒܬܐ، ܒܗܘܐ ܠܗ ܡܨܝܬܐ ܥܠ ܣܝܒܪܬܐ، ܝܥܢܝ تحمل ܕܐܢܝ ܡܥܒܕܢܘܬܐ ܕܕܪ̈ܡܢܐ ܕܒܪܝ ܠܗ. ܒܬ ܗܘܐ ܠܗ ܡܨܥܬ تحمل ܕܝܗ، ܝܥܢܝ مدى التحمل ܕܗܘ ܒܘܫ ܒܙܝܕ. ܗܕܟܐ ܒܥܒܪ ܓܘ ܡܫܩܠܐ ܕܐܬܐ، ܕܝܠܗ ܒܐܡܪܐ ܟܕ ܣܝܒܪܬܐ ܝܢ تحمل ܝܠܗ ܫܘܡܗܐ ܕܚܘܡܣܢܐ ܥܠ ܕܪܡܢܐ، ܕܦܐܫ ܬܘܣܦܢܐ ܣܢܝܩܐ ܠܡܦܠܚܬܐ ܕܟܡܝܘܬܐ ܒܘܫ ܓܘܪ̈ܐ ܡܢ ܐܗܐ ܕܪܡܢܐ ܩܕ ܡܛܐ ܪܚܫܐ ܒܥܝܐ ܒܝܗ. ܐܘܐ ܪܚܫܐ ܒܥܝܐ ܒܝܗ ܝܗܘܐ ܓܘ ܫܘܪܝܐ ܐܝܟ ܚܕ ܣܝܓܪܐ ܕܫܩܝܠ ܠܗ. ܚܪܬܐ ܐܘܐ ܣܝܓܪܐ ܦܝܫܠܗ ܬܪܝ ܘܬܠܬܐ ܘܝܬܪ، ܙܝܕ ܠܗ تحمل ܕܦܪܨܘܦܐ، ܙܝܕ ܠܗ ܠܐܢܝ ܣܝܓܪ̈ܐ، ܩܡ ܠܗ ܡܦܠܘܚܐ ܒܟܡܝܘܬܐ ܒܘܫ ܪܒܬܐ. ܚܪܬܐ ܦܝܫܠܗ مدمن ܠܣܝܓܪ̈ܐ، ܘܐܝܐ ܚܘܡܣܢܐ ܩܡ ܠܗ ܡܨܝܐ ܝܠܗ ܐܘ ܦܪܨܘܦܐ ܕܣܝܒܪ ܠܪܘܫܡܐ ܕܦܠܛܝ ܐܠܗ، ܐܝ ܥܕܢܐ ܥܒܪ ܓܘ ܡܫܩܠܐ ܕܣܝܒܪܬܐ، ܟܕ ܐܘ ܦܪܨܘܦܐ ܒܫܩܠ ܟܡܝܘܬܐ ܒܘܫ ܪܒܬܐ ܡܢ ܕܐܘܐ ܕܪܡܢܐ ܝܢ ܡܢ ܣܝܓܪ̈ܐ، ܩܕ ܡܛܐ ܠܐܘܐ ܪܥܫܐ ܕܝܗܘܐ ܩܕܡܝܐ ܫܩܝܠ ܠܗ. ܦܗܕܟܐ ܟܡܝܘܬܐ ܕܡܦܠܚܬܐ ܕܐܢܝ ܕܪ̈ܡܢܐ ܒܘܫ ܒܙܝܕܐ. ܦܝܫܐ مثلا 10 ܓܝܓܪ̈ܐ، 20 ܦܟܝܬ، ܬܪܝ ܦܟܝܬ̈ܐ ܓܘ ܚܕ ܝܘܡܐ، ܗܠ ܕܡܛܐ ܠܐܘܐ ܪܥܫܐ ܕܝܗܘܐ ܒܥܝܐ ܒܝܗ ܓܘ ܓܗܐ ܩܕܡܝܬܐ. ܒܐܡܪܐ ܣܪܦܬܐ ܥܒܕܬܐ ܝܠܗ ܟܡܝܘܬܐ ܕܡܦܪܐ ܪܚܫܐ ܒܥܝܐ ܒܝܗ، ܝܥܢܝ الجرعة الفاعلة، ܐܘ ܪܚܫܐ ܕܒܥܝܐ ܗܘܐ ܫܩܠ ܠܗ ܡܢ ܡܦܠܚܬܐ ܕܕܪܡܢܐ. ܘܐܝܐ ܝܠܗ ܡܡܝܬܢܬܐ ܠܦܘܬ ܡܦܠܚܢܐ ܕܚܕܟܡܐ ܕܪ̈ܡܢܐ. ܟܕ ܟܡܐ ܕܙܝܕܐ ܣܝܒܪܬܐ ܙܝܕܐ ܣܪܦܬܐ ܥܒܕܬܐ. ܟܡܐ ܕܙܝܕܐ تحمل ܕܐܢܫܐ ܠܐܘܐ ܕܪܡܢܐ، ܒܘܫ ܒܙܝܕܐ ܡܛܝܬܐ، ܝܢ ܒܘܫ ܒܙܝܕܐ ܡܦܠܚܬܐ ܠܐܘܐ ܕܪܡܢܐ ܩܕ ܡܛܐ ܠܐܘܐ ܪܚܫܐ ܒܥܝܐ ܒܝܗ ܒܫܘܪܝܐ. ܘܩܪܒܢ ܬܘܣܦܢܐ ܡܢ ܣܪܦܬܐ ܡܡܝܬܢܬܐ، ܝܢ ܝܠܗ ܟܡܝܘܬܐ ܕܕܪܡܢܐ ܕܗܝ ܕܡܡܛܐ ܠܩܛܠܬܐ ܕܡܦܠܚܢܐ. ܐܝ ܥܕܢܐ ܐܝ ܟܡܝܘܬܐ ܪܒܐ ܒܙܝܕܐ، ܒܘܫ ܒܙܝܕܐ ܡܢ تحمل ܕܓܘܫܡܐ ܕܗܘ ܦܪܨܘܦܐ، ܐܦܢ ܢܦܫܐܝܬ ܡܨܐ ܕܥܒܕ ܠܗ، ܡܨܐ ܕܫܩܠ ܪܒܐ ܡܢ ܕܐܢܝ ܕܪ̈ܡܢܐ، ܒܣ ܐܝܢܐ ܓܘܫܡܗ ܠܐ ܡܨܐ ܕܩܒܠ ܠܗ ܐܝ ܟܡܝܘܬܐ ܪܒܬܐ ܕܫܩܠ ܠܗ ܡܢ ܕܪܡܢܐ، ܦܡܒܪܐ ܡܘܬܐ ܕܐܗܐ ܦܪܨܘܦܐ. ܐܝܟ ܕܝܠܗ ܒܥܕܢܐ ܕܫܩܠܬܐ ܕܣܝܓܪ̈ܐ ܘܡܒܪܐ ܠܗ ܪܘܫܡܐ ܐܚܪܢܐ ܡܐܟ ܡܪܥܐ ܕܣܪܛܢ ܕܪܐܬܐ ܘܫܪܟܐ ܕܡܪܥܐ ܐܚܪܢܐ، ܝܢ ܐܝܟ ܕܐܢܝ ܕܫܩܠܝ ܟܘܚܠܐ ܘܐܦ ܐܢܝ ܒܐܬܝ ܠܗ ܡܪܥܐ ܐܚܪܢܐ ܦܠܝܛܐ ܡܢ ܙܝܕܬܐ ܕܣܝܒܪܬܐ ܥܠ ܕܐܢܝ ܕܪ̈ܡܢܐ. ܓܘ ܥܪܝܒܘܬܐ ܕܕܪܡܢܐ ܒܐܡܪܐ، ܥܒܪܝ ܬܘܣܦܢ̈ܐ ܝܢ ܡܚܡܣܢ̈ܐ ܓܘ ܐܝܟܢܝܘܬܐ ܕܩܛܥܬܐ. ܐܟܐ ܡܚܙܘܝܐ ܠܘܟ ܐܗܐ ܫܘܠܫܠܐ ܕܐܢܝ ܡܫܩܠܐ ܕܦܝܬܐ، ܝܢ ܓܘ ܬܘܣܦܬܐ ܝܢ ܚܘܡܣܢܐ. ܩܕܡܝܐ ܙܝܕܬܐ ܓܘ ܡܦܠܚܬܐ ܡܡܛܐ ܠܗ ܠܬܟܠܬܐ ܝܢ ܝܠܦܬܐ، ܘܬܟܠܬܐ ܡܡܛܐ ܠܗ ܠܚܘܡܣܢܐ، ܚܘܡܣܢܐ ܝܢ إدمان ܡܡܛܐ ܠܗ ܠܣܝܒܪܬܐ، تحمل ܕܗܘ ܙܝܕ ܠܗ. ܘܐܝܡܢ ܩܛܥ ܠܗ ܡܢ ܡܦܠܚܬܐ ܕܕܪܡܢܐ، ܝܢ ܕܪܡܢܐ ܠܐ ܡܛܐ ܠܗ ܐܠܗ ܒܗܝ ܥܕܢܐ، ܝܠܗ ܩܒܠܬܐ ܢܦܫܝܬܐ ܘܓܘܫܡܝܬܐ ܠܥܪܝܒܘܬܐ ܕܕܪܡܢܐ. ܐܝ ܥܕܢܐ ܒܕܥܪ ܚܕܐ ܓܗܐ ܐܚܪܬܐ ܠܡܫܩܠܐ ܩܕܡܝܐ ܘܡܒܝܢܝ ܪܘܫܡܐ ܣܪܝܐ، ܩܢܛܐ ܕܬܟܠܬܐ ܥܠ ܕܪܡܢܐ ܓܒ ܬܘܣܦܢܐ، ܗܘ ܕܒܣܡ ܠܗ ܡܢ ܚܘܡܣܢܐ ܒܬܪ ܒܨܝܬܐ ܠܐܝܟܢܝܘܬܐ ܕܩܛܥܬܐ، ܐܝܡܢ ܕܠܐ ܦܝܫܝ ܠܗ ܕܪܡܢܐ ܡܠܝܢܐ، ܐܝ ܥܕܢܐ ܡܒܝܢܝ ܩܢܛܐ ܕܐܝܐ ܬܟܠܬܐ ܥܠ ܕܐܘܐ ܕܪܡܢܐ. ܒܡܬܚܐ ܕܟܠܝܬܐ ܡܢ ܫܩܠܬܐ ܕܕܪܡܢܐ ܕܡܡܛܝ ܠܚܘܡܣܢܐ. طبعا ܫܚܠܦܝ ܪܘܫܡܐ ܕܩܛܥܬܐ ܠܦܘܬ ܐܕܫܐ ܕܕܪܡܢܐ ܡܘܦܠܚܐ ܠܚܘܡܣܢܐ، ܘܝܪܝܟܘܬܐ ܕܡܬܚܐ ܕܝܠܗ ܡܘܦܠܚܐ ܠܗ. ܚܙܚ ܡܐ ܕܪܡܢܐ ܝܠܗ ܡܘܦܠܚܐ، ܐܢ ܗܘܐ ܣܝܓܪܐ ܝܢ ܟܘܚܠܐ ܝܢ ܢܝܟܘܬܝܢ ܘܟܘܟܐܝܢ، ܘܝܪܝܟܘܬܐ ܕܡܬܚܐ ܕܝܠܗ ܡܘܦܠܚܐ ܠܗ. ܡܢ ܪܘܫܡܐ ܒܠܟܐ ܚܒܫܝ ܥܠ ܟܣܝܬܐ، ܘܡܪܥܐ ܕܪܫܐ ܘܫܗܘܐ ܘܥܣܩܘܬܐ ܓܘ ܢܦܝܫܘܬܐ، ܘܓܕܡܐ ܘܫܓܘܫܝܐ ܗܘܢܝܐ ܘܡܛܪܝܬܐ ܓܝܕܝܐ. طبعا ܐܢܝ ܟܠܗ ܪܘܫܡܐ ܝܚܠܦܝ ܡܢ ܕܪܡܢܐ ܠܕܪܡܢܐ ܐܚܪܢܐ. ܘممكن ܠܩܛܥܬܐ ܡܢ ܕܪܡܢܐ ܐܝܟ ܟܘܚܠܐ ܘܡܫܠܝܢ̈ܐ ܕܓܙܡܝ ܚܝܘܬܐ ܕܬܘܣܦܢ̈ܐ، ܠܗܕܐ ܦܝܫܝ ܣܡܣܡܐ ܬܘܣܦܢ̈ܐ ܕܥܒܪܝ ܓܘ ܟܢܝܘܬܐ ܕܩܛܥܬܐ ܡܢ ܕܪܡܢ̈ܐ ܓܘ ܒܝܬ ܟܪ̈ܝܗܐ، ܟܕ ܬܡܐ ܡܨܝ ܐܣܝܐ ܡܢ ܕܝܩܘܬܐ ܥܠ ܟܢܝܘܬܝܗܝ ܝܢ ܥܠ ܩܒܠܬܝܗܝ، ܘܚܙܝ ܡܐ رد فعل سلبي ܒܬ ܗܘܐ ܩܕ ܡܫܠܛܢܝ ܐܠܝܗܝ ܘܐܢܝ ܕܝܠܗܝ ܓܘ ܒܝܬ ܟܪ̈ܝܗܐ، ܐܝܟ ܕܡܚܙܘܝܐ ܝܠܗ ܓܘ ܕܐܗܐ ܨܘܪܬܐ، ܐܘ ܚܕ ܬܘܣܦܢܐ ܘܕܝܠܗ ܓܘ ܒܝܬ ܟܪ̈ܝܗܐ ܘܐܣܝܐ ܡܫܠܛܘܢܐ ܝܠܗ ܥܠ ܕܐܘ ܐܣܝܐ، ܥܠ ܕܐܘ ܟܪܝܗܐ، ܘܡܒܝܘܢܐ إنه ܝܕܥܝ ܚܙܚ ܡܐ ܫܘܚܠܦܐ ܒܪܝ ܐܠܝܗܝ ܘܩܒܠܝ ܐܠܝܗܝ ܩܒܠܬܐ ܠܚܝܡܬܐ ܩܡ ܕܒܪܝ ردود فعل عكسية. ܫܘܚܠܦܐ ܓܝܕܝܐ. ܐܡܪܐ ܟܘܟܐܝܢ ܝܠܗ ܚܕ ܕܪܡܢܐ ܡܙܗܪܢܐ. ܩܨܕܢ ܡܢ ܕܪܡܢܐ ܡܙܗܪܢܐ، ܝܥܢܝ ܡܥܒܕ ܕܪܓܐ ܥܠܝܐ ܡܢ ܚܘܡܣܢܐ، ܝܥܢܝ ܟܐ ܡܙܝܕ، ܝܠܗ ܕܪܡܢܐ ܕܡܙܝܕ ܡܢ ܟܫܝܪܘܬܐ ܕܬܘܩܢܐ ܓܝܕܝܐ ܩܢܛܪܘܢܝܐ ܟܕ ܝܠܗ ܕܪܡܢܐ ܡܙܗܪܢܐ. ܝܥܢܝ نشاط ܕܬܘܩܢܐ ܓܝܕܝܐ ܩܢܛܪܘܢܝܐ ܒܘܫ ܒܙܝܕ. ܦܘܠܚܢܐ ܕܬܘܩܢܐ ܓܝܕܝܐ ܒܘܫ ܒܙܝܕ. ܗܕܟܐ ܦܪܥܫ ܒܡܬܝܪܢܘܬܐ، ܘܐܝܐ ܡܬܝܪܢܘܬܐ ܕܒܨܝܐ ܐܠܗ، ܫܩܠܢܐ ܕܟܘܟܐܝܢ ܟܐ ܦܠܛܐ ܡܢ ܡܥܒܕܢܘܬܐ ܕܐܘܐ ܕܪܡܢܐ ܓܘ ܟܘܪܬܐ ܓܝܕܝܐ ܠܕܡܓܐ، ܐܝܟ ܕܡܚܙܘܝܐ ܠܘܟ ܓܘ ܕܐܗܐ ܐܣܟܝܡܐ. ܓܘ ܕܐܗܐ ܐܣܟܝܡܐ ܡܚܙܘܝܐ ܠܘܟ ܐܗܐ ܡܥܒܕܢܘܬܐ ܕܟܘܟܐܝܢ، ܟܕ ܐܝܬܠܘܟ ܟܘܪܬܐ ܩܕܡ ܫܒܟܝܬܐ ܘܫܩܐ ܫܒܟܝܐ ܘܒܬܪ ܫܒܟܝܬܐ، ܐܝܟ ܕܐܡܝܪܢ ܡܘܒܠܢ̈ܐ ܓܝܕܝ̈ܐ ܦܝܫܝ ܦܩܝܥܐ ܓܘ ܫܩܐ ܫܒܟܝܐ، ܘܐܣܪܝ ܒܬ ܡܩܒܠܢ̈ܐ ܦܪܘܬܝܢܝ̈ܐ ܕܐܢܝ ܕܝܠܗܝ ܐܝܟ ܚܒܘܒ̈ܐ ܥܝܘܢܝ̈ܐ ܕܒܪܝ ܥܘܫܢܐ ܒܬܪ ܫܒܟܝܐ، ܓܘ ܟܘܪܬܐ ܒܬܪ ܫܒܟܝܬܐ. ܐܝܡܢ ܕܒܪܐ ܠܗ ܘܫܩܠ ܠܗ ܐܘ ܦܪܨܘܦܐ ܚܕ ܕܪܡܢܐ ܐܝܟ ܟܘܟܐܝܢ، ܡܘ ܥܒܕ ܐܘ ܕܪܡܢܐ؟ ܙܗܘܪܐ ܠܐܟܐ ܐܝܬܠܢ ܡܩܒܠܢ̈ܐ ܕܬܢܝܬܐ. ܐܡܝܪܢ ܐܢܐ ܡܘܒܠܢ̈ܐ ܓܝܕܝ̈ܐ ܠܐ ܦܝܫܝ ܓܘ ܫܩܐ ܫܒܟܝܐ ܗܠ ܐܒܕ، ܓܪܓ ܦܝܫܝ ܫܝܦܐ ܡܢ ܬܡܐ ܝܢ ܬܢܝܬܐ ܡܝܣܬܝܗܝ. ܦܐܟܐ ܐܝܬܠܢ ܡܩܒܠܢ̈ܐ ܕܬܢܝܬܐ ܐܢܐ ܝܪܘܩܐ، ܐܢܝ ܕܩܝܡܝ ܒܬܢܝܬܐ ܕܡܝܣܬܐ ܕܐܢܐ ܡܘܒܠܢ̈ܐ ܓܝܕܝ̈ܐ ܓܘ ܟܘܪܬܐ ܩܕܡ ܫܒܟܝܬܐ. ܐܝܢܐ ܒܐܝܬܘܬܐ ܕܟܘܟܐܝܢ ܒܐܬܝ ܘܡܟܠܝ ܠܐܢܐ ܡܩܒܠܢ̈ܐ ܕܬܢܝܬܐ. ܗܕܟܐ ܡܘܒܠܢ̈ܐ ܓܝܕܝ̈ܐ ܦܝܫܝ ܓܘ ܫܩܐ ܫܒܟܝܐ، ܘܒܗܘܐ ܡܥܒܕܢܘܬܝܗܝ ܐܡܝܢܝܬܐ ܥܠ ܟܘܪܬܐ ܒܬܪ ܫܒܟܝܬܐ. ܗܕܟܐ ܟܘܪܬܐ ܒܬܪ ܫܒܟܝܬܐ ܦܝܫܐ ܐܡܝܢܝܬܐ ܕܙܘܗܪܐ، لأنه دائما ܚܒܘܒ̈ܐ ܥܝܘܢܝ̈ܐ ܦܝܫܝ ܦܬܝܚܐ ܘܗܪ ܒܪܝ ܙܘܗܪܐ ܓܘܝܗܝ. ܗܕܟܐ ܒܙܝܕ ܚܘܦܛܐ ܕܐܝܐ ܟܘܪܬܐ ܒܬܪ ܫܒܟܝܬܐ، لأنه ܕܩܬܬܐ ܕܕܘܦܡܝܢ ܝܢ ܡܘܒܠܢ̈ܐ ܓܝܕܝ̈ܐ ܠܐ ܝܠܗ ܬܢܝܐ ܡܝܣܬܝܗܝ. ܐܝܢܐ ܟܘܪܬܐ ܒܬܪ ܫܒܟܝܐ، ܙܘܕܢ̈ܐ ܕܙܘܗܪܐ، ܡܐ ܒܪܐ ܝܠܗܝ؟ ܒܐܡܪܐ ܚܪܬܐ ܒܬܪ ܠܐ ܫܝܦܬܐ ܕܡܘܒܠܢ̈ܐ ܓܝܕܝ̈ܐ، ܡܩܒܠܢ̈ܐ ܦܪܘܬܝܢܝ̈ܐ ܒܬܪ ܫܒܟܝܐ ܐܢܝ ܒܬ ܫܝܦܝ. ܒܬ ܫܝܦܝ، ܘܗܕܟܐ ܟܘܪܬܐ ܒܬܪ ܫܒܟܝܬܐ ܒܬ ܒܨܪ ܡܢܝܢܐ ܕܡܩܒܠܢ̈ܐ ܦܪܘܬܝܢܝ̈ܐ ܓܘܝܗܝ، ܘܗܕܟܐ ܡܢܚܬ ܙܘܗܪܐ ܓܘ ܟܘܪܬܐ ܒܬܪ ܫܒܟܝܬܐ. ܗܕܟܐ ܒܬܪ ܫܝܦܬܐ ܕܟܘܟܐܝܢ ܡܢ ܫܩܐ ܫܒܟܝܐ، ܘܬܢܝܬܐ ܕܡܝܣܬܐ ܕܕܘܦܡܝܢ ܠܟܘܪܬܐ ܩܕܡ ܫܒܟܝܐ. ܐܝܢܐ ܟܘܪܬܐ ܓܝܕܝܐ ܒܬܪ ܫܒܟܝܐ ܒܟܝܦ ܙܘܗܪܝܗܝ، لأنه أصلا ܡܩܒܠܢ̈ܐ ܦܪܘܬܝܢܝ̈ܐ ܕܝܗܝ ܦܝܫܠܗܝ ܫܝܦܐ ܡܢ ܥܠܬܐ ܕܐܡܝܢܘܬܐ ܕܙܘܗܪܝܗܝ ܓܘ ܕܐܗܐ ܡܫܩܠܐ. ܦܗܕܟܐ ܒܗܘܐ تأثير ܕܝܗܝ ܕܟܘܟܐܝܢ كفترة مؤقتة ܒܗܘܐ ܡܙܝܕܢܐ ܡܢ ܚܘܦܛܐ ܕܬܘܩܢܐ ܓܝܕܝܐ، ܒܣ ܐܝܢܐ التأثير الدائمي ܦܐܫ إنه ܐܢܐ ܟܘܪܬܐ ܒܬܪ ܫܒܟܝܐ ܒܬ ܟܝܦ ܙܘܗܪܝܗܝ ܕܝܗܝ ܒܬܪ ܒܪܝܐ ܫܝܦܬܐ ܕܟܘܟܐܝܢ ܡܢ ܕܐܗܐ ܫܩܐ ܫܒܟܝܐ. ܐܝܬܠܢ ܕܪܡܢ̈ܐ ܕܡܥܒܕܢ̈ܐ ܢܦܫܢܐܝܬ ܘܒܝܫܘܬܐ ܕܡܦܠܚܬܝܗܝ. ܐܝܬܠܢ ܚܕܟܡܐ ܕܪܡܢ̈ܐ ܕܡܚܙܘܝܐ ܠܘܟ ܓܘ ܕܐܗܐ ܣܘܪܓܕܐ، ܕܝܠܗܝ ܐܝܟ ܡܒܝܘܢܐ ܓܘ ܕܐܗܐ ܐܣܟܝܡܐ. طبعا ܐܘܐ ܣܘܪܓܕܐ ܝܠܗ ܩܐ ܩܪܝܬܐ ܒܠܚܘܕ، ܐܝܢܐ ܐܬܝ ܩܐܠܘܟ ܕܝܕܥܬ ܐܢܐ ܐܕܫ̈ܐ ܕܪܡܢ̈ܐ ܡܚܙܘܝܐ ܠܢ. ܐܝܬܠܢ ܕܪܡܢ̈ܐ ܡܒܨܪܢ̈ܐ، ܝܥܢܝ ܡܢܚܬܝ ܡܢ ܚܘܦܛܐ ܕܬܘܩܢܐ ܓܝܕܝܐ، ܐܝܟ ܟܘܚܠܐ ܘܡܫܠܝܢ̈ܐ ܘܡܢܝܚܢ̈ܐ. ܘܐܝܬܠܢ ܡܙܗܪܢ̈ܐ، ܐܝܟ ܕܐܡܪܢ ܟܘܟܐܝܢ ܘܐܡܦܝܬܡܝܢ ܘܢܝܟܘܬܝܢ، ܘܡܫܢܝܢ̈ܐ، ܝܥܢܝ ܐܝܟ مخدرات، ܐܝܟ ܟܘܕܐܝܢ ܘܗܝܪܘܐܝܢ ܘܡܘܪܦܝܢ ܘܐܦܝܘܢ، ܘܬܗܝܪܬܐ، ܝܥܢܝ مهلوسات، ܘܬܝܬܪܐܗܝܕܪܘܟܢܒܝܢܘܠ، ܗܪ ܗܘ ܒܓܢܗ ܐܝܟ ܐܡܪܐ ܝܠܗ ܥܙܒܝܐ ܝܢ ܚܫܝܫܐ ܘܡܪܝܓܘܢܐ، ܘܡܬܢܫܡܢ̈ܐ، ܝܥܢܝ مستنشقات، ܐܝܟ بخاخات، ܣܘܩܘܢ̈ܐ، وأثير، ܘܐܝܬܪ، ܘܨܡܓܐ، ܘܕܒܘܫܐ، ܘܐܘܟܣܝܕ ܕܢܝܬܪܘܓܝܢ، ܘܗܪ ܗܕܟ ܠܘܝܐ ܕܨܒܥܐ. ܐܢܝ ܝܠܗ ܚܕܟܡܐ ܕܪ̈ܡܢܐ ܡܥܒܕܢ̈ܐ ܢܘܫܢܐܝܬ، ܘܪܘܫܡܐ ܕܝܗ، ܪܘܫܡܐ ܠܐ ܝܠܗ ܒܥܝܬ ܩܪܬ. ܐܝܬܠܢ ܚܕ ܕܪܡܢܐ ܐܚܪܢܐ ܡܒܨܪܢܐ، ܕܝܠܗ ܟܘܚܠܐ. ܒܐܡܪܐ ܝܠܗ ܟܘܚܠܐ ܐܝܟ ܕܪܡܢܐ ܡܒܨܪܢܐ، ܝܥܢܝ ܡܢܚܬ ܚܘܦܛܐ ܕܬܘܩܢܐ ܓܝܕܝܐ ܩܢܛܪܘܢܝܐ. ܕܐܟܝ ܡܢܚܬ ܠܗ؟ ܟܕ ܡܥܒܕܢܘܬܐ ܡܚܙܘܝܐ ܝܠܗ ܡܐ ܝܗܒܬ، ܡܢ ܫܡܐ ܕܝܠܗ ܡܒܨܪܢܐ، ܕܐܟܝ ܡܢܚܬ ܚܘܦܛܐ ܕܬܘܩܢܐ ܓܝܕܝܐ، ܠܐ ܐܝܟ ܟܘܟܐܝܢ ܕܡܙܝܘܕܐ ܠܗ ܚܘܦܛܐ. ܡܥܒܕܢܘܬܐ ܡܘܕܝ ܝܢܐ؟ ܒܐܡܪܐ ܡܙܝܕ ܬܢܝܬܐ، ܝܢ ܡܙܝܕ ܬܪܥܬܐ ܕܕܡܐ ܠܓܠܕܐ، ܡܢܚܬ ܬܪܥܬܐ ܕܕܡܐ ܠܗܕܡ̈ܐ ܓܘܝܐ. ܗܕܡ̈ܐ ܓܘܝܐ ܟܫܝܪ̈ܐ ܝܠܗܝ، ܐܢܝ ܡܛܪܣܝ ܠܚܡܝܡܘܬܐ، ܗܕܟܐ ܡܫܢܐ ܕܡܐ ܡܢ ܗܕܡ̈ܐ ܓܘܝܐ ܠܓܠܕܐ، ܒܗܝ ܥܕܢܐ ܒܪܥܫ ܐܢܫܐ ܒܚܘܡܐ، ܒܣ ܐܝܢܐ ܟܐ تأثير ܕܝܗ دائمي ܦܐܫ ܢܚܬܬܐ ܕܕܪܓܐ ܕܚܡܝܡܘܬܐ ܕܓܘܫܡܐ، لأنه ܕܡܐ ܠܐ ܝܠܗ ܚܫܐ ܠܗܕܡ̈ܐ ܓܘܝܐ. ܠܐ ܐܝܟ ܝܕܥܬܐ ܓܘܢܝܬܐ ܕܐܡܪܚ ܠܗ ܗܘ ܕܫܬܐ ܟܘܚܠܐ ܒܙܝܕܐ ܚܡܝܡܘܬܐ، ܗܐ ܕܘܙ ܕܡܐ ܒܐܙܠ ܠܓܠܕܐ، ܐܝܢܐ ܗܘܠ ܡܛܠܘܩܐ ܚܡܝܡܘܬܐ ܕܝܠܗ ܪܥܫܐ ܒܚܘܡܐ. ܘܥܒܕܐ ܟܠܝܬܐ ܕܡܦܠܛܝ ܪܒܐ ܡܢ ܡܝܐ، ܡܐ ܕܡܥܒܕ ܓܘ ܒܪܣܬܐ. ܗܕܟܐ ܒܫܒܩ ܠܐ ܬܢܝܬܐ ܕܡܝܣܬܐ ܕܡܝܐ ܥܒܪ ܟܠܝܬܐ، ܘܡܝܐ ܕܐܝܬܢ ܓܘ ܕܡܐ ܟܠܝܗܝ ܦܝܫܝ ܡܦܘܠܛܐ ܒܪܝܐ ܕܓܘܫܡܐ ܥܒܪ ܬܝܢܐ، ܘܡܡܛܐ ܠܐܝܟܢܝܘܬܐ ܕܒܪܣܬܐ. ܒܚܙܝܬ ܐܢܝ ܕܝܗܘܝ ܫܬܝܐ ܟܘܚܠܐ، ܚܪܬܐ ܒܣ ܒܬ ܗܘܝ ܡܥܘܘܕܐ ܡܝܐ ܕܝܠܗ ܡܛܘܠܩܐ ܠܗܝ، ܝܢ ܗܪ ܝܗܘܝ ܚܫܐ ܠܒܝܬ ܐܝܩܪܐ ܩܕ ܬܝܢܝ. ܕܬܠܬܐ ܒܐܡܪܐ ܥܪܩܠܬܐ ܕܡܛܟܣܬܐ ܕܙܘܥܐ ܘܦܪܣܬܐ ܕܫܘܠܛܢܐ، ܗܘ ܕܗܘܐ ܫܬܝܐ ܒܟܡܝܘܬܐ ܪܒܬܐ ܠܐ ܡܨܐ ܕܙܝܥ ܒܚܐܪܘܬܐ، ܘܗܪ ܗܕܟ ܫܘܠܛܢܐ ܠܐ ܡܨܐ ܕܫܠܛܢ ܥܠܝܬ̈ܐ، ܘܥܪܩܠܬܐ ܓܘ ܗܡܙܡܬܐ، ܘܗܪ ܗܕܟ ܬܘܚܪܬܐ ܓܘ ܩܒܠܬܐ، ܠܐ ܡܨܐ ܕܗܡܙܡ ܕܪܣܬ ܘܠܐ ܕܩܒܠ ܥܠܘܟ ܒܐܣܟܡܐ ܠܚܝܡܐ. ܒܘܨܪܐ ܓܘ ܡܨܥܕ ܢܦܝܫܘܬܐ ܒܪܝܐ، ܒܬܪ ܪܝܡܬܗ ܒܫܘܪܝܐ، ܩܕܡܝܐ ܒܙܝܕܐ ܢܦܝܫܘܬܐ، ܚܪܬܐ ܒܨܪ. ܠܗܕܐ ܡܥܒܕ ܕܫܬܝܬܐ ܕܟܡܝܘܬܐ ܓܘܪܐ ܡܢ ܟܘܚܠܐ ܠܡܘܬܐ ܒܥܠܬܐ ܕܒܘܨܪܐ ܢܦܝܫܘܬܢܝܐ. ܐܝܡܢ ܕܫܬܐ ܪܒܐ، ܒܪܐ ܝܠܗ ܥܣܩܘܬܐ ܓܘ ܢܦܝܫܘܬܐ، ܒܪܐ ܝܠܗ ܒܘܨܪܐ ܓܘ ܢܦܝܫܘܬܐ ܘܡܡܛܐ ܠܡܘܬܐ. ܟܘܚܠܐ ܝܠܗ ܥܠܬܐ ܕܡܛܐ ܠ50 ܒܡܐܐ ܡܢ ܓܕܫ̈ܐ ܕܪܕܝܬܐ ܩܛܘܠܐ ܐܢܝ ܕܚܒܫܝ ܠܥܠܝܡ̈ܐ، ܐܢܝ ܓܒ شباب بالأخص، ܪܒܐ ܥܕܢܐ ܒܪܐ ܠܗ حوادث ܕسيارات، ܘܣܒܒ ܕܝܗ رئيسي، ܝܢ ܩܘܪܒܐ ܕ50 ܒܡܐܐ ܡܢܗ ܝܠܗ ܕܝܠܗܝ ܫܬܝܐ ܟܘܚܠܐ. ܘܠܟܘܚܠܐ ܓܪܐ ܓܘ ܓܕܫܬܐ ܕܦܘܥܠ̈ܐ ܕܪܡܢܝ̈ܐ ܡܢܚܝܢ̈ܐ. ܕܐܟܝ ܦܘܥܠ̈ܐ ܕܪܡܢܝ̈ܐ ܡܢܚܝܢ̈ܐ؟ ܩܐ ܛܘܦܣܐ ܒܥܕܢܐ ܕܚܒܛܬܐ ܕܟܘܚܠܐ ܥܡ ܚܕ ܕܪܡܢܐ ܐܚܪܢܐ ܡܒܨܪܢܐ، ܐܝܐ ܦܝܫܠܗ تأثير متضاعف. ܗܕܟܐ ܒܠܟܐ ܥܒܕܐ ܡܥܒܕܢܘܬܐ ܓܕܝܫܐ ܠܢܝܚܘܬܐ ܕܦܘܠܚܢܐ ܕܬܘܩܢܐ ܢܦܝܫܘܬܢܝܐ ܗܠ ܓܕܫܬܐ ܕܡܘܬܐ. ܟܕ ܬܘܩܢܐ ܢܦܝܫܘܬܢܝܐ ܗܕܟܐ ܒܫܦܠ ܟܠܢܐܝܬ ܘܡܛܝܐ ܠܐܝܟܢܝܘܬܐ ܕܡܘܬܐ. ܐܠܐ ܫܩܠܬܐ ܕܟܘܚܠܐ ܒܡܬܚܐ ܕܒܛܝܢܘܬܐ، ܓܒ ܢܫ̈ܐ ܒܛܝܢ̈ܐ، ܒܠܟܐ ܡܥܒܕ ܠܓܕܫܬܐ ܕܠܘܝܘܬܐ ܕܟܘܚܠܐ ܥܘܠܝܐ. ܐܝܐ ܚܕܐ ܠܘܝܘܬܐ ܝܠܗ ܐܣܝܪܬܐ ܒܥܘܠܐ ܓܒ ܝܡܐ ܕܝܠܗ ܫܬܝܢܬܐ ܕܟܘܚܠܐ. طبعا ܐܢܐ ܟܠܝܗܝ ܪ̈ܘܫܡܐ ܒܐܡܪܐ ܠܢ ܐܝܬܟܐ ܠܥܘܫܢܐ ܕܐܢܐ ܡܥܒܕܢܘܬܐ ܒܐܣܟܡܐ ܓܘܪܐ ܥܠ ܦܚܡܘܬܐ ܕܩܢܛܪܢܬܐ ܕܟܘܚܠܐ ܓܘ ܕܡܐ، ܝܢ blood alcohol concentration. ܩܢܛܪܢܬܐ ܕܟܘܚܠܐ ܓܘ ܕܡܐ. ܐܝܡܢ ܕܡܛܝܐ ܩܢܛܪܢܬܐ ܕܟܘܚܠܐ ܓܘ ܕܡܐ ܠ0.30 ܝܢ ܝܬܝܪ، ܒܠܟܐ ܡܡܛܐ ܐܗܐ ܠܡܛܠܩܬܐ ܕܥܝܪܘܬܐ، ܒܪܐ فقدان ܕوعي. ܘܐܢ ܡܛܐ ܠܗ ܩܢܛܪܢܬܐ ܠ0.50، ܒܠܟܐ ܡܛܝܐ، ܒܠܟܐ ܦܝܫܐ ܩܛܘܠܬܐ ܐܗܐ ܦܚܡܘܬܐ. ܐܝܢܐ ܬܘܬܢܐ ܝܠܗ ܗܘ ܕܪܡܢܐ ܐܚܪܝܐ ܕܐܬܚ ܫܩܠܚ ܠܗ ܓܘ ܕܐܗܐ ܣܗܡܐ. ܒܐܡܪܐ ܝܠܗ ܓܘ ܬܘܬܢܐ ܐܝܬܠܢ طبعا ܬܪܝ ܗܘܠܐ ܟܝܡܝܝܐ، ܘܐܝܟ ܕܚܙܝܐ ܓܘ ܣܝܓܪܐ ܡܕܟܘܪ ܠܢ، ܡܚܙܘܝܐ ܠܘܟ ܩܢܛܝܘܬܐ ܕܝܗ، ܟܡܐ ܕܐܢܫܐ ܕܓܪܫ ܣܝܓܪܐ، ممكن ܡܡܛܐ ܠܗ ܠܡܘܬܐ ܒܘܫ ܒܣܘܪܗܒܐ ܡܢ ܦܪ̈ܨܘܦܐ ܥܝܕܝ̈ܐ. ܢܝܟܘܬܝܢ ܝܠܗ ܕܪܡܢܐ ܪܫܝܐ ܕܐܝܬܢ ܓܘ ܬܘܬܢܐ، ܘܝܠܗ ܕܪܡܢܐ ܡܙܗܪܢܐ ܐܝܟ ܟܘܟܐܝܢ، ܕܡܒܪܐ ܕܪܓܐ ܥܠܝܐ ܓܘ ܚܘܡܣܢܐ. ܥܕܢܐ ܕܠܐ ܥܣ ܒܪܢܫܐ ܬܘܬܢܐ، ܐܝܬ ܐܕܫ̈ܐ ܡܢ ܬܘܬܢܐ ܦܝܫܝ ܠܥܝܣܐ ܒܝܕ ܦܘܡܐ ܘܠܫܢܐ، ܝܢ ܢܫܡܐ ܕܬܢܗ، ܗܝ ܥܕܢܐ ܡܐܨ ܕܡܐ ܠنيكوتين ܘܥܒܪ ܓܘ ܦܘܡܐ ܘܬܪܝܢ ܪ̈ܐܬܐ، ܘܟܐ ܦܪܣ ܒܣܘܪܗܒܐ ܓܘ ܓܘܫܡܐ، ܐܘܦ ܡܫܢܐ ܓܒ ܢܫ̈ܐ ܒܛܝܢ̈ܐ ܠܥܘܠܝܗܝ. ܗܕܟܐ ܐܝܡܢ ܕܒܪܐ ܠܗ ܐܝܐ حالة، ممكن ܡܛܐ ܐܘܐ نيكوتين ܠܟܠ ܟܘܪ̈ܬܐ ܕܓܘܫܡܐ، ܘممكن ܡܫܢܐ ܠܥܘܠܐ ܕܢܫ̈ܐ ܒܛܝܢ̈ܐ ܐܢܝ ܡܬܢܬܢܢ̈ܐ. ܒܐܡܪܐ، ܕܡܐ ܡܥܒܕܢܘܬܐ ܕنيكوتين ܠܡܥܒܕܢܘܬܐ ܕܡܘܒܠܢܐ ܓܝܕܝܐ ܕacetylcholine. ܗܪ ܐܝܟ ܕܝܠܗ ܡܘܒܠܢܐ ܓܝܕܝܐ ܕܐܝܬܢ ܓܘ ܫܩܐ ܫܒܟܝܐ ܕܐܡܝܪܢ دوبامين ܚܕ ܡܢܝܗܝ، ܐܟܐ ܡܕܟܘܪܚ ܡܘܒܠܢܐ ܓܝܕܝܐ ܒܫܡܐ ܕacetylcholine. ܐܘܐ ܕܡܛܐ ܓܪܐ ܓܘ، ܕܡܛܐ ܠܓܪܐ ܓܘ ܪܒܐ ܡܢ ܚܘܦܛ̈ܐ ܓܘܫܡܝ̈ܐ ܝܘܡܝ̈ܐ. ܐܟܐ ܡܚܙܘܝܐ ܝܢ ܚܕܟܡܐ ܐܕܫ̈ܐ ܡܢ ܡܘܒܠܢ̈ܐ ܓܝܕܝ̈ܐ، ܡܢ ܗܘܝ ܗܘܪܡܘܢ̈ܐ ܐܝܟ أدرينالين ܘنورأدرينالين ܘسيروتونين ܘܗܕܟܐ. ܐܝܢܐ ܗܪ ܗܕܟܐ ܐܝܬܠܢ دوبامين ܐܝܟ ܡܘܒܠܢܐ ܓܝܕܝܐ، ܡܫܬܐܠܢܐ ܒܝܠ ܚܘܡܣܢܐ ܝܢ ܡܬܝܪܢܘܬܐ، ܘܗܪ ܗܕܟܐ acetylcholine ܐܦ ܗܘ ܐܝܟ ܚܕ ܐܕܫܐ ܐܚܪܢܐ ܡܢ ܡܘܒܠܢܐ ܓܝܕܝܐ. ܡܢ ܪܘܫܡܐ ܕنيكوتين ܡܘܕܝ ܝܢܐ؟ ܒܐܡܪܐ ܡܪܝܡ نيكوتين ܚܠܘܨܝܐ ܕܕܡܐ ܘܡܨܥܕ ܡܚܝܬܐ ܕܠܒܐ، ܐܝܟ ܕܝܠܗ ܡܙܗܪܢܐ، ܘܡܢܚܬ ܡܢ ܡܙܘܕܬܐ ܕܙܩܘܪܐ ܕܓܘܫܡܐ ܒأكسجين، ܘܡܢ ܡܙܘܕܬܐ ܕܐܝܕܐ ܘܐܩܠܐ ܒܕܡܐ، ܟܕ أكسجين ܒܨܪ ܓܘ ܪܐܬܐ لأنه ܫܩܠܐ ܬܘܬܢܐ ܝܢ ܬܢܐ ܝܢ نيكوتين، ܗܕܟܐ ܓܘܫܡܐ ܒܩܒܠ أكسجين ܒܟܡܝܘܬܐ ܒܘܫ ܒܨܘܪܬܐ ܡܢ ܡܐ ܕܝܠܗ ܣܢܝܩܐ ܐܠܗ، ܘܗܪ ܗܕܟܐ ܐܩܠܐ ܘܕܡܐ ܠܐ ܡܛܐ ܠܗܝ ܐܩܠܐ، ܕܡܐ ܟܡܝܘܬܐ ܡܠܝܢܬܐ. ܘنيكوتين ܝܠܗ ܣܡܢܐ، ܟܕ ܣܪܒܬܐ ܕ60 مليغرام ܡܢ نيكوتين ܝܠܗ ܣܪܒܬܐ ܩܛܘܠܬܐ. ܘܠܐ ܝܠܗ نيكوتين ܗܘܠܐ ܡܢܚܝܢܐ ܠܚܘܕܝܐ ܕܐܝܬܢ ܓܘ ܬܘܬܢܐ. ܐܠܐ ܡܩܝܕܬܐ ܕܬܘܬܢܐ ܦܠܛ ܡܢܗ ܗܘܠܐ ܕܩܛܪܢ. ܩܛܪܢ ܝܠܗ ܡܙܝܓܐ ܡܩܛܪܐ ܡܢ ܗܘܠܐ ܟܝܡܝܝܐ ܘܡܢ ܕܩܐ ܕܬܢܐ، ܐܢ ܕܗܘܝ ܓܘ ܬܘܬܢܐ. ܒܐܡܪܐ ܡܟܣܐ ܐܘܐ ܩܛܪܢ ܬܠܝܦ̈ܐ ܕܩܪܡܝ ܠܒܘܒܢ ܦܝܫܘܬܢܝ̈ܐ، ܐܢ ܕܐܡܝܪܢ ܕܐܝܬ ܓܘ ܣܘܟܐ ܩܢܝܐ ܘܣܘܟܐ ܘܣܘܟܘܢܐ ܗܘܝܐ، ܘܛܪܕܝ ܕܚܕܬܐ ܛܦܝܐ ܒܓܘܗ، ܝܥܢܝ ܐܢܝ ܕܠܩܛܝ ܠܗ ܩܕ ܦܝܫܝ ܡܦܘܠܛܐ ܒܪܝܐ ܕܓܘܫܡܐ، ܐܘܐ ܩܛܪܢܐ ܡܚܪܘ ܠܗ ܐܢܝ ܬܠܝܦ̈ܐ، ܘܛܪܕ ܠܗ ܐܢܝ ܗܘܠܐ ܕܝܠܗ ܬܠܝܐ ܒܝܗ، ܡܨܠܐ ܠܗ ܓܘ ܪܐܬܐ، ܒܐܗܐ ܡܫܦܠ ܦܘܠܚܢܐ ܕܐܢܝ ܬܠܝܦ̈ܐ، ܘܒܩܝܡ ܩܛܪܢܐ ܒܬܙܝܙܘܬܐ ܕܢܚܝܪܐ ܘܓܓܪܬܐ ܘܩܢܝܐ ܗܘܝܐ ܘܣܘܟܘܢܐ ܗܘܝܐ ܘܡܒܪܐ ܡܪܥܐ ܕܓܓܪܬܐ ܘܫܥܘܠܝܐ. ܬܙܝܙܘܬܐ، ܝܥܢܝ تهييج ܕܢܚܝܪܐ ܘܓܓܪܬܐ ܘܩܢܝܐ ܗܘܝܐ، ܘܗܪ ܗܕܟ ܣܘܟܘܢܐ ܗܘܝܐ ܘܡܒܪܐ ܡܪܥܐ ܓܘ ܓܓܪܬܐ ܘܫܥܘܠܝܐ. ܠܐܟܐ ܡܚܙܘܝܐ ܠܘܟ ܡܥܒܕܢܘܬܐ ܕܩܛܪܢܐ ܓܘ ܬܠܝܦ̈ܐ ܕܐܝܬܢ ܓܘ ܩܢܝܐ ܗܘܝܐ، ܐܟܐ ܬܠܝܦ̈ܐ ܝܠܗܝ ܘܐܢܝ ܗܘܠܐ ܡܚܘܛܝܐ ܝܠܗ ܐܢܝ ܕܒܝܗ ܕܒܩܝ ܠܕܩܬܬ̈ܐ ܢܘܟܪ̈ܝܐ ܘܦܝܫܝ ܡܦܘܠܛܐ ܠܒܪܝܐ ܕܓܘܫܡܐ ܒܝܕ ܕܐܢܝ ܗܘܠܐ ܡܚܘܛܝܐ. ܒܐܝܬܘܬܐ ܕܩܛܪܢܐ ܕܩܪܚ ܠܗ tar، ܟܠܐ ܡܫܦܠ ܝܢ ܡܫܝܦ ܡܢ ܕܐܢܝ ܬܠܝܦ̈ܐ، ܚܙܝܬ ܡܢܝܢܐ ܟܡܐ ܝܠܗ ܒܨܘܪܐ ܘܡܟܠܘܝܐ ܝܠܗ ܦܘܠܚܢܝܗܝ ܩܕ ܠܐ ܡܨܝ ܡܨܦܝ ܠܗܘܐ، ܗܕܟܐ ܟܠ ܕܩܬܐ ܢܘܟܪܝܬܐ ܒܨܠܝܐ ܠܪܐܬܐ ܘܡܒܪܐ ܢܚܝܢܐ ܩܐ ܕܗܘ ܦܪܨܘܦܐ، ܘܒܪܝ ܠܗ ܐܢܝ ܠܗܘܝܬ̈ܐ ܕܝܘܚ ܡܕܟܘܪܐ ܠܗܝ ܐܟܐ ܓܘ ܕܐܗܐ ܪܘܫܡܐ. ܒܐܡܪܐ ܡܦܠܚܬܐ ܕܡܦܪܝܬܐ ܕܬܘܬܢܐ ܠܡܬܚܐ ܝܪܝܟܐ ܫܒܩ ܡܥܒܕܢܘܬܐ ܣܓܝܐ̈ܐ. ܟܕ ܡܐ ܕܩܪܒܢ ܡܢ 25 ܡܢ ܐܝܟܢܝܘܬܐ ܕܡܚܝܬܐ ܕܠܒܐ ܐܣܝܪܐ ܝܠܗ ܒܬܢܬܢܬܐ ܘܡܦܠܚܬܐ ܕܬܘܬܢܐ. ܝܥܢܝ ܟܠ ܚܕ ܐܕܫܐ ܡܢ نوبات ܕقلب، ܝܥܢܝ ܚܕ ܒܚܡܘܬܐ 25 ܡܢ ܐܢܝ نوبات قلبية ܝܠܗ ܐܣܝܪܐ ܒܬܢܬܢܬܐ ܘܡܦܠܚܬܐ ܕܬܘܬܢܐ. ܘܠܐ ܒܣ ܗܕܟ، ܒܐܡܪܐ ܝܠܗ ܡܒܪܐ ܬܢܬܢܬܐ سرطان ܕܪܐܬܐ ܫܒܘܩ ܡܢ نوبات قلبية ܘسرطان ܕܪܐܬܐ ممكن ܒܪܐ، ܘܝܠܗ ܝܬܝܪ ܐܣܟܝܡܐ ܕܣܪܛܢ ܦܪܣܬܐ، ܐܘ ܕܝܠܗ ܒܘܫ ܦܪܝܣܐ ܘܣܪܛܢ ܝܠܗ، ܘܫܟܐ ܪܒܐ ܡܢ ܬܢܬܢܢ̈ܐ ܡܢ ܫܘܠܗܒܐ ܕܣܘܟ̈ܐ ܗܘܝ̈ܐ ܢܓܝܪ̈ܐ، ܡܢ التهاب ܓܘ ܣܘܟ̈ܐ ܗܘܝ̈ܐ ܘܗܘ مزمن ܝܢ ܢܓܝܪܐ ܒܬ ܗܘܐ، ܐܝܟ ܕܩܪܚ ܠܗ ܒchronic bronchitis، ܐܝܟ ܕܡܚܙܘܝܐ ܠܘܟ ܓܘ ܕܐܗܐ ܐܣܟܝܡܐ ܒܪܐ ܠܘܟ ܐܗܐ ܡܪܥܐ، ܕܝܠܗ ܒܪܝܐ التهاب ܓܘ ܣܘܟ̈ܐ ܗܘܝ̈ܐ ܘܡܛܠܘܩܐ ܝܠܗ ܓܘܝܗܝ ܬܠܝܦܝ ܘܒܪܝܐ ܠܗܘܬܐ ܐܝܟ ܕܐܝܬ ܗܘܐ ܠܢ ܓܘ ܠܗܬܐ. ܝܢ ܥܘܒܝܢܐ ܪܬܢܝܐ، ܐܝܟ ܕܡܚܙܘܝܐ ܠܘܟ ܓܘ ܕܐܗܐ ܐܣܟܝܡܐ ܝܠܗ ܥܘܒܝܢܐ ܪܬܢܝܐ، ܒܐܡܪܐ ܝܠܗ ܡܪܥܐ ܪܬܢܝܐ ܕܡܛܠܩܝ ܥܡܗ ܣܪܣܘܠܝܬ̈ܐ ܗܘܝ̈ܐ ܪܟܝܟܘܬܝܗܝ ܗܠ ܕܦܩܥܝ. ܐܢܝ ܪܟܝܟܐ ܝܠܗ ܣܪܣܘܠܝܬ̈ܐ، ܟܐ ܥܒܝ ܐܝܡܢ ܕܥܒܪ ܗܘܐ ܓܘܝܗܝ، ܘܟܐ ܥܝܩܝ ܐܝܡܢ ܕܦܠܛ ܗܘܐ ܡܢܝܗܝ. ܒܣ ܓܘ ܥܘܒܝܢܐ ܪܬܢܝܐ ܡܛܠܩܝ ܐܢܝ ܣܪܣܘܠܝܬ̈ܐ ܗܘܝ̈ܐ ܪܟܝܟܘܬܝܗܝ، ܘܐܝܡܢ ܕܡܥܒܪܬ ܗܘܐ ܒܟܡܝܘܬܐ ܪܒܬܐ ܓܘܝܗܝ، ܦܩܥܝ ܐܢܝ ܣܪܣܘܠܝܬ̈ܐ ܘܒܚܪܒܝ. ܟܕ ܡܛܘܠܩ ܠܗ ܪܟܝܟܘܬܝܗܝ ܦܝܫܝ ܛܡܝܡ̈ܐ، ܗܝ ܥܕܢܐ ܒܪܐ ܐܗܐ ܥܘܒܝܢܐ ܪܬܢܝܐ ܓܘܗ. ܐܠܐ ܐܢܝ ܕܩܝܡܝ ܒܠܥܣܬܐ ܕܬܘܬܢܐ ܘܣܢܕܝ ܥܠ ܣܘܩܢܬܐ ܕܫܚܝܩܐ، ܩܝܡܝ ܕܠܥܣܝ ܠܗ ܘܣܘܩܢܬܐ ܕܫܚܝܩܐ ܡܢ ܢܚܝܪܐ، ܫܟܝ ܡܢ ܦܚܡܘܝܬ̈ܐ ܒܘܫ ܥܠܝ̈ܐ ܠܐܝܟܢܝܘܬܐ ܕܣܪܛܢ ܕܣܦܘ̈ܬܐ ܘܦܘܡܐ ܡܢ ܐܢܝ ܕܩܝܡܝ ܒܬܢܬܢܬܐ ܕܬܘܬܢܐ. ܒܘܫ ܟܐ ܗܘܐ ܡܪܥܐ ܕܣܪܛܢ ܓܒܝܗܝ ܡܢ ܕܐܢܝ ܐܚܪ̈ܢܐ ܕܟܐ ܗܘܝ ܢܫܡ ܠܗ. ܦܝܫܝ ܓܠܝܚܐ ܢܫ̈ܐ ܒܛܝܢ̈ܐ ܡܬܢܬܢܢ̈ܐ ܠܝܚܛܘܬܐ ܒܦܚܡܘܬܐ ܕܬܪܝܢ ܥܦܦ̈ܐ ܒܘܫ ܡܢ ܦܚܡܘܬܐ ܕܝܡܬ̈ܐ ܠܐ ܡܬܢܬܢܢ̈ܐ، ܝܥܢܝ ܒܪܐ ܠܗ إجهاض ܒضعف ܕܝܡܬ̈ܐ ܠܐ ܡܬܢܬܢܢ̈ܐ. ܘܗܘܐ ܝܘܩܪܐ ܕܫܒܪ̈ܝܗܝ ܒܥܕܢܐ ܕܝܠܝܕܘܬܐ ܒܘܫ ܒܨܘܪܐ ܡܢ ܝܘܩܪܐ ܕܫܒܪ̈ܐ ܕܝܡܬ̈ܐ ܠܐ ܡܬܢܬܢܢ̈ܐ. ܐܘܦ ܐܢ ܒܪܐ ܒܚܙܬܐ ܐܘܐ ܥܘܠܐ ܝܠܗ ܡܚܝܠܐ، زبون ܝܠܗ، وزن ܕܗܘ ܪܒܐ ܒܘܫ ܒܨܘܪܐ ܝܠܗ ܡܢ ܥܘܠܐ ܕܝܡܬ̈ܐ ܫܠܝܡ̈ܐ ܠܐ ܡܬܢܬܢܢ̈ܐ. ܘܒܠܟܐ ܕܡܝܬܝ ܫܒܪ̈ܝܗܝ ܓܘ ܝܪ̈ܚܐ ܩܠܝܠ̈ܐ ܩܕܡܝ̈ܐ ܡܢ ܚܝܘܬܝܗܝ ܒܦܚܡܘܬܐ ܕܬܪܝ ܓܗ̈ܐ ܒܘܫ ܡܢ ܥܘܠܐ ܕܝܡܬ̈ܐ ܠܐ ܡܬܢܬܢܢ̈ܐ. ܐܝܐ ܗܕܟܐ ܡܛܝܚ ܠܦܪܩܬܐ ܕܐܗܐ ܦܣܘܩܐ، ܘܒܗܝܒܝ ܝܘܚ ܬܦܩܚ ܒܝܘܟܘܢ ܓܘ ܦܣܘܩܐ ܕܚܡܫܐ. ܗܠ ܗܝ ܥܕܢܐ ܩܒܠܘܢ ܚܘܒܢ ܘܐܝܩܪܢ ܘܦܘܫܘܢ ܒܫܝܢܐ.